ምን ተለቪዝዮን ኤርትርያ ቃዝረት ሰላመት ቀድመትኩም። ሐይሳም ወሐይሳት መተቅብለትና፣ እግል ዮም 3 ጃንዋሪ ሰነት 2025 ለዳላ አኽባር ቀበት ዐድ ወኻርጅ እግል ለቀድምኩም ቱ። ሰልፍ አርእስ አኽባር። መክተብ ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ጋሽ በርካ ወራታቱ ጌመመ። ምድራታት ቅዋት በሐር ጀብሀት ግብለት ተመ። እት እቅሊም ግብለት ስዒድ ዓዳት ወሙሲቀት ለደርሰው ፈናኔን ደሐረው። መጅልስ አምን ናይ መነዘመት መጅልስ ቅራን ናይ ዶሉ አንፋር ወሰከ። ቻይና ዲብ ሕዱዳት መአሰሳት አሜሪካ ተስዲር ፈርያታ ክምሰል አብጠረቱ ሐበረት። ቬትናም እብ ሰበብ ብዝሐ ክስሐ ጀው ሻፍገት ሓለት በጽዓ አወጀት። ተፋሲል አኽባር። ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ጋሽ በርካ፣ ፈዓልየት በርናምጅ ሰነት 2024 እንደ ጌመማ፣ ዲብ ስታት ሽቁል ሰነት 2025 ሀድጋ። ተፋሲሉ ምን መንሱር ዐስማን። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ጋሽ በርካ፣ እት ዮም 2 ጃንዋሪ ዲብ ባረንቶ እት ለወደዩ እጅትማዕ፣ ምስል ሰብ ሽርከት እዳረት ወመአሰሳት ብዕዳት ናይ ሕኩመት እብ መትዓዋን፣ ዲብ ሰነት 2024 ለወደዩ ወራታት እንደ ጌመማ፣ ዲብ ስታቲብ ሽቅል ናይ ሰነት 2025 ሀድጋ። ሰክረቴር ጀብሀት ሸዕብየት እግል ዲሞቅራጥየት ወዐዳለት ሰፊር መሕሙድ ዐሊ ጃብራ፣ እት ሰነት 2024 አስክ እዳራት ዳሕየት ለልድረ ንዛም እንደ አዳላ፣ ሸዐብ ወመደንይን ሸቃለ ሕኩመት እብ ለልጥዕም አግቡይ እንደ ትነዘመው፣ ዲብ አተረዶት በራምጅ ደሐን ወበራምጅ ዐማር ዶሮም ለአግደው መጃል እግል ክልቀት፣ እብ ለትሰርገለ ወቀይ ዐደድ ወመትወሳዕ ተናዚም ወለትሸቃ በራምጅ ዐቦት ክም አትሰጀለ ወደሐ። መስኡሊን ቀድያት ተናዚም፣ ሲያሰት ወእዳረት ክምሰልሁማ ሰክረታርያት ጀብሀት ሸዕብየት እግል ዲሞቅራጥየት ወዐዳለት ዲብ ምዴርያት ዲብ ለቀደመው ተቃሪር፣ ዲብ ለበዝሐ ድዋራት ኢመትከምካም ደገጊት ወመሕገዝ መዋሰላት ድቁጣት ምንመ ዐለ እሉ፣ ፈድል መዓወነት ወመትሰባል ለበዝሐ ምን ለስታቲብ ለፈግረ እሉ በራምጅ ክም ትሸቀ ሐበረው። እምበል እሊ፣ ሸዐብ፣ መደንይን፣ ሸቃለ ሕኩመት ወዓኢለት ሹሀዳእ ወሕጉዛም ጀሃት ሰዳይት ግሩሽ ወዐፍሽ ክም ወዳ፣ ዲብ ወራታት ሕፍዘት ማይ ወትርበት ሽቅል ሰኒ ክም ገብአ፣ ተእሂላት እብ ደረጀት ደረጀት ክም ተሀየባ፣ ክምሰልሁማ ፈዛዐት ሲያሰት ወተንዚም ለለዓበ ርሒብ ሰሚናራት ወእጅትማዓት ክም ገብአ ዲብ ልትሸረሕ፣ እት ሰነት 2025 እብ ለትወቀላ እግል ልትሸቀ ዲቡ ክምቱ ተሐበረ። ሓክም አቅሊም ጋሽ በርከ ሰፊር መሕሙድ ዐሊ ሕሩይ እት ለአስመዐያ ከሊመት፣ ዲብ መጃላት ተናዚም ወሲያሰት ስጁል ለሀለ ተቅይር ለገብእ ጅሁዳት ለወድሕ ወዲብ ለመጽእ ለልትሸቀ ጌማም ለለሀይብ ክምቱ እንደ አሸራ፣ እብ ደረጀት ጀብሀት ለፈግረ ስታቲባት እግል ልተረድ፣ አውሰዖት ወተረዶት ተናዚም እብ ለትወቀላ እግል ልትከደም ዲቡ ሐቆ ለአትፋቀዳ፣ ዲብ ተናዚም ለቀርባ አስእለት እብ ደረጀት አቅሊም ወምዴርያት እተ ዶሉ በሊስ እግል ልትሀየቡ ተሐሰበ። ዲብ ራስ ታርማ፣ ሐሌብ፣ ገሕሮ ወዱሜራ ገብእ ለአስመና ጅግረ ዓዳት ወርያደት ቅዋት በሐር ጀብሀት ግብለት፣ እት ዮም 31 ዲሰምበር ተማ። ዲብ ራስ ታርማ እት ለገብአት ዓደት፣ ቃይድ ጀብሀት ምፍጋር ጸሓይ ብሪጋደር ጀነራል አብርሃም ዐንዶም፣ ክምሰልሁመ ቃይድ ቅዋት በሐር ጀብሀት ግብለት ሌተና ኮሎኔል ጎይቶም ኪዳኔ ለብእቶም ቃደት ወብዕዳም መስኡሊን ሓድራም ዐለው። እሊ እብ መሻረከት ክልኢቱ ውላድ ወአዋልድ መደት ወርሕ ለተ ፍገሪት በህለት ጅግራታት ኮበሪት እገር ወባስኬትቦል፣ ክያጠት ወዕፈ ለበብስ ወብዕድ ለከምክም ዐለ። ዲብ ደንጎባ ፈሪቅ ሃይኮክ ዲብ ኩሉ ጅንስ ጅግራ እብ አርአያ በቃዐት ዕዉት ሰነት 2024 ገብአ። ዲብለ መናሰበት እብ አፍራድ ወእብ ፍረቅ ለተዓወተው ጀዋእዝ ተሀየበ። በርናምጅ ርያደት ዓደት ምህም ክፋል አምዕል ወራታት ጄሽ ሰበት ቱ፣ እብ ገበይ ዋስዐት ወእብ ለሔሰት መትንዛም ክምሰል ለአተላለ ተሐበረ። እት እቅሊም ግብለት መደት 21 አምዕል ስስዒት ዓዳት ወሙሲቀት ለደርሰው 12 አንሳት ለብእቶም 46 ፈናኔን እት ዮም 2 ጃንዋሪ ዲብ መዲነት መንደፈረ ደሐረው። ለምን 12 ሙዴርየት ለተሐረው ፈናኔን እብ ፍዕል ወነዘር ለተሀየበ ተእሂል ስስዒት ቀውምያት ኤርትርያ፣ አርትዖት ብስር ስስዒት ክምሰልሁመ አላት ሙሲቀት ዓዳት ለከምክም ዐላ። ዲብለ መናሰበት ሙዲር ዓም ቅስም ዓዳት ወርያደት አሰይድ አብርሃም ዮሐንስ እተ አስመዐ ከሊመት፣ ለተእሂል አተላላይ ናይለ ወራታት ፈን እግል ትጠወር ገብእ ለሀለ ጅህድ በርናምጅ ክምሰልቱ እንዴ ሐበረ፣ አግደ ሀደፉ ዲብለ አቅሊም ለሀላ ብዝሐ ስስዒት ወከበሮ ዓዳት ሰኒ እንዴ ተሐፈዘ እግል ልትወሰቅ ክምቱ አብርሃ። ለተእሂል ለነዘመት መፈወድየት ዓዳት ወርያደት በዐል መቅደረት ስስዒት ወሙሲቀት አሰይድ ካሕሳይ ገብረሂወት፣ ምህነት ስስዒት ምስል ዕልም አደሚ፣ ዐቅል፣ ዓዳት ወመሕበራይ ሸርሕ ለገይስ ዲብ እንቱ፣ እብ ኢረኪብ ፈሀም ካፊ አሬ ለትፈናተ መታክል ጋብእ ክምሰል ሀለ እንዴ ሐበረ፣ ደረሰ ለረክበው ተጃርብ ወፈሀም እንዴ ትነዘመው፣ አሳሲ ስስዒት እብ ብሑስ ወሕፍዝ እግል ለሐሶሴ ወልትጠወር እግል ልሽቀው ትፋነ። ዲብ ደንጎበ ሓክም እቅሊም ግብለት አሰይድ ሀብተአብ ተስፋጽዮን፣ ዓዳት እብ ዓመት ስስዒት ወሙሲቀት ህዬ እብ ፍንቱይ እት ቀበት ሙጅተመዕ እንዴ ትረተበ ለልትጠወር ውርስ ምህም ሰበት ቱ፣ ትልህየ ዓዳት አስሉ እንዴ ዐቅበ እግል ልትጠወር ወዲብለ መጃል ለሸቁ ሰብ ምህነት እግል ልብዝሖ ጅህድ ሕበር ክምሰል ለአትሐዘ አፍሀመ። ዲብለ ዓደት እብ ሰብ ምህነት ለትዳለ ስስዒት ዓዳት ቆምየት ኤርትርያ ወዕፈ አላት ዓዳት ወሙሲቀት እግል ሙሽተርከት ትቀደመ። ዲብ ሙዲርየት ድባርዋ ምን 18 እስክ 29 ዲሰምበር፣ ሕርያን መስኡሊን እዳራት ደዋይሕ መመቅረሐት ሽቅል ወልጃን ድገጊት ገብአ። እትሊ፣ ዲብ 28 እዳረት ዳሕየት ወ82 ድገ ለገብአ ሕርያን፣ 11 አንሳት ለብዲቦም መስኡሊን መመቅረሐት ሽቅል ክምሰሉመ፣ 82 አንሳት ለብእቶም 245 ልጃን ድገጊት ተሐረው። እሎም ሕሩያም ለሀለው መስኡሊን ወመመቅረሐት ሽቅል ወልጃን ድገጊት መደት ሰለስ ሰነት እት ሽቅል እግል ልጽንሖ ቱ። ዲብለ ወራታት ሕርያን መሻረከት አንሳት ውቅል ክምሰል ዐለት ተሐበረ። መሕበር ወጠን ምስኩናም ሐርብ ምሔርበት ኤሪትርያ ዲብ ካርጅ ምን ለነብሮ ሙዋጥኒን ሰዳይት ማል ወአላት ረክበ። እት ዮም 2 ጃንዋሪ ዲብ መክተብ ምግባይ መሕበር እተ ለገብአት ዓደት ሰለሞት አንፋር መሕበር ኤሪ ሐበን 132 አልፍ ናቅፈ፣ ክምሰሉመ አንፋር ኤሪ 291 ለትፈናተ ለበብስ ካሜራት ቪድዮ ወ80 አልፍ ናቅፈ ሀበው። ለሰዳይት እበ ለመጽአው አንፋር ዲበ ለቀደመው ረአይ፣ ክል መዋጥን እብ ዓመት እግል ጂል ሐዲስ ህዬ እብ ፍንቱይ ጀላብ ሕርየት ወእስትቅላል ለትደፈዐ ዐውል ቃሊ እስትሽሃድ ወምስክና እንዴ ፈሀመው፣ ወድዋ ለህለው ሰዳይት ለተአትሐብን ክምተ ሸርሐው። እሊ ክእነ ዲብ እንቱ፣ ሕሱራም ኤሪትርዪን ስካን እስራኤል 30,735 ናቅፈ፣ ሸባብ ሙኒክ ወድዋራት ጀርመን 32,100 ናቅፈ፣ ክምሰልሁመ ምን ሰፋረት ኤሪትርያ ዲብ እስራኤል ለትለአከት 836,100 ናቅፈ ሰዳይት ክምሰል ትረከበት ወሳይቅ ለመክተብ ለአፍህም። ዲብ መሕበር ወጠን ምስኩናም ምሔርበት ሐርብ መስኡል ለዐቦት እቅትሳድ አሰይድ ተስፈ ሚካኤል ሀይለ እተ ለሀበ ሐብሬ፣ ለሰዳይት ለእብ ሸዐብ ወሕኩመት ኤሪትርያ ለትገብእ ትሉሊት ሰዳይት እንዴ ትወሰከት ዲባ፣ ዲብ መርሀዮ መሕገዝ አንፋር ፍገሪት ዶረ ዐቢ ክምቱ እንዴ ፈሀመው፣ እብ ስሜት ለመሕበር ሐምደ ቀደመ። ዲብ መዲነት አስመረ ለህሌት መድረሰት ቦርዲን ሕጁባም አብራ ባህታ፣ እብ መናሰበት ሰነት ሐዳስ 2025 መቅደረት ደረሰ ለወድሕ ጅግረ ዓዳት ብስር ርያደት ወድሩስ ትነዘመ። እት ዮም 2 ጃንዋሪ ለገብአ በርናምጅ፣ ሙዲር ለመድረሰት መምህር ገብረ እግዚኣብሔር ገብረ የሱስ እተ አስመዐ ከሊመት፣ መድረሰት ሕጁባም አብራ ባህታ አላት ምህሮ አካዳሚ ጥዉር፣ ሙሲቀት ወአሽቃላት ብስር እደን ተዐንደቀት፣ ለሔሰ ከደማት ለተሀይብ እተ ደረጀት ክምሰል በጽሐት ሐበረ። ለበርናምጅ ሸባብ ስካን በርን ስዌስራ እግል ደረሰ እበ ለነዘመው ሕራብ ለተለ ዐለ። እተ አምዕል ገዳይም አንፋር መሕበር ወጠን ሕጁባም ኤሪትርያ ተጃርቦም ዲብ ድራሰት ወሐያት እግል ደረሰ ሐከው። እግል ሸባብ ስካን መዲነት በርን ስዌስራ እንደ ወከለት ከሊመት ለአስመዐት አሰይዳ ሉቺ ሀብተ ሚካኤል፣ ሕኩመት ወሸዐብ እግል ምስኩናም እብ ዓመት እግል ሕጁባም ሄነ እብ ፍንቱይ ለወደዋ ሰዳይት እንደ ሐመደት፣ ዲብ ካርጅ ለህለው መዋጥኒንመ እለ ለትሸበህ ሰዳይት እግል ሊደው ትፋኔት። ሐይሳም መተቅብለትና፣ እስክ ለታብዐኩሙ አክባር ቀበት ዐድ ቱ፣ ሐቆለ መትዓደይት አክባር ካርጅ። መጅልስ አምን ሙነዘመት መጅልስ ቅራን መደት ክልኤ ሰነት ለሸቅያ ሐምስ ናይ ዶል አንፋር ወሰከ። እብ አሳስ እሊ፣ ሶማል፣ ፓኪስታን፣ ፓናማ፣ ዩናን ወዴንማርክ ምን ዮም ምን ሰነት 2025 አስክ ሰነት 2026 ናይ ዶሉ አንፋር ናይላ መጅልስ እንደ ገብአያ እግል ለክደማቱ። ለሐምስ ደውለት እግል መጋብሀት መታክል ዓለም፣ እቅትሳድ ወዲፕሎማስየት፣ አምን ወሓለት ጀው ክምሰል ከድመ ሕቡራት ህለያ። ሐምስ ምን አንፋር መጅልስ አምን ሳብታት ገብአት ዲብ ህለያ፣ ለተርፈ 10 ሄኒ ዲብ ክልክለ ሰነት እብ ሐዳይስ ለልትበደለ ናይ ዶሉ ክምሰልተን ልትአመር። መጅልስ አምን መነዘመት መጅልስ ቅራን መሳዋት አንፋር እባ ተደመን ገበይ ተጅዲድ እግል ልግበአሉ ሊካ ትትቀደም ክምሰል ጸንሐት ተቃሪር ለአፍህሞ። ቻይና ዲብ መአሰሳት አሜሪካ ትወዲ ለጸንሐት ተስዲር ከደማት ብዙሕ ለቡ ፈርያት ክምሰል አብጠረት ተሐበረት። ለምስዳር ደሐን አምን ደውለተ እግል ልትደመን ክምሰል ትነስአት ለሐበረት ውዛረት ትጃረት ቻይና፣ እግል 28 ሸሪካት አሜሪካ ለአመመት ክምሰል ተአፍሀመት። ቦይንግ፣ ሎክሂድ ማርቲን ምን ለአመንዕ ለገብአ ዲበን ሸሪካት ክምሰልታ ለውዛረት እብ ተውሳክ ሕብርት ህሌት። ቻይና ቀደም እላ ዲብ ጀዚረት ታይዋን ጽዋር ለአዝበያ ክምሰል ጸንሐ ሸክወት ለቀደመት ዲበን ብዝሓት ሸሪካት ጽዋር አሜሪካ ምን ወክድ ዲብ ወክድ መነዕ ትወደ ክምሰል ጸንሐት ልትአመር። ሕኩመት አሜሪካመ ዲብ መአሰሳት ቴክኖሎጂ ቻይና መነዕ ዲብ ትወደ ጸንሐት ተ። ቻይና ወአሜሪካ ፍንጌን ለሀላ ፍርግ እግል ልጭበብ ወድያሁ ለጸንሐ ህድግ ዲፕሎማስየት አስክ እላ ፍገሪት ሰኔት ክምሰል ኢትረከበት ምኑ ልትሐበር። ሕኩመት ቬትናም እብ ሰበብ ክስሐ ጀው ዲብ መዲነት ሃኖይ ወድዋራ ሓለት ብጽዐ አወጀት። ለምስዳር ለትነስአት እብ ሰበብለ ሓለት አምኣት ሰፈርያት ጀው ክምሰል አትካረመ ወወራታት መሕበራዊ እቅትሳድ ክምሰል ተዐናቀፈ ሐቆለ ተሐበራቱ። ሰብ መቅደረት ዓፍየት ቬትናም ሸዐብ እግል ደማን ዓፍየቱ ዲብ አምዕላይ ሐረከቱ እግል ልትደገግ ተሐሰበው። ለክስሐ እተ ለሐልፈ 10 ሰነት ዲብ ቬትናም ለለጀራ ለትደቀበ ክምሰልቱ ተቃሪር ለአፍህሞ። እሊ ክእነ ዲብ እንቱ፣ ዲብ መዲነት ኒው ዴልሂ ህንድ ጃርየት ለህሌት ዛህረት ዮም 3 ጃንዋሪ ዝያድ 200 ሰፈርያት ጀው ዲብ በጥር ለበዝሐ ወራታት ለመዲነት መታክል ክምሰል ገብአቱ ምን ለባካት ለትረከበ ከበር ለአፍህም። ኒው ደልሂ እብ ደረጀት ዓለም ለበዝሐ ክስሐ ጀው ምነ ለልትረአ ዲበን መዳይን ዓለም ክምሰልታ ልትአመር። ከግድም ሓይሳም ወሓይሳት መተቅብለትና እግል ለሰዓት ላለዳላ አክባር ቀበት ዐድ ወካርጅ ዲብለ አትማም ህሌና መታብዐትኩም ዲብ ሐምድ አርእስ አክባር እንደ ቀረእኮ እግል እሳረሕ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ጋሽ በርካ ወራታቱ ጌመማ። ብድራ ቅዋት በሐር ጀብሀት ግብለት ተማም። እት እቅሊም ግብለት ስስዒት ዓዳት ወሙሲቀት ለደርሰው ፈናኔን ተሐረው። መጅልስ አምን ሙነዘመት መጅልስ ቅራን ናይ ዶሉ አንፋር ወሰካ። ቻይና ዲብ ሕዱዳት መአሰሳት አሜሪካ ተስዲር ፈርያታ ክምሰል አብጠረት ተሐበረት። ቬትናም እብ ሰበብ ብዝሐ ክስሐ ጀው ሻፍገት ሓለት ብጽዓ አወጀት። ደሐን መየው።